ສະຫວັດດີຈ້າ FC ທຸກທ່ານ. ຝົນຕົກເດີພີ່ນ້ອງເດີ ຫາກະເຊົາ ຝົນຕົກຟ້າແມບເຫຼື້ອມຂະໜາດເລີຍ. ແຮງຄືບໍ່ແຮງ ຝົນກໍໄດ້ ຟ້າຮ້ອງຫຶມໆ. ໄປເບິ່ງໝາກມ່ວງເຮົາຫຼົ່ນປະຈັກເນາະ ພີ່ນ້ອງເນາະ. ໄປເບິ່ງຕົກໝາກມ່ວງນະ ໝາກມ່ວງກໍພໍມີ ມັນກໍບໍ່ໄດ້ຢາກກິນນະ ຍ້ອຍຍຳໆຢູ່ ເຫຼືອງເບິດລະ ເຫຼືອງລະ ໝູ່ເພິ່ນປິດກິນມື້ວານນີ້ ເລີ່ມລະ ເຫຼືອງລະ. ພໍມີຍ້ອຍແນວນີ້ພັດບໍ່ຄຶດຢາກເນາະພີ່ນ້ອງ. ທາງຢ່ອນອອກທາງຮົ້ວ ອາດຈະມີຄົນຜ່ານໄປຜ່ານມາ ປິດ ຫຼືວ່າຍື້ງົວຍື້ກິນຫັ້ນນະ. ປົກກະຕິມັນກໍເຫັນຍ້ອຍຫຼາຍຢູ່ດອກ. ຍ້ອຍຍຳຍ່າງຢູ່ເດ້ ມີຫຼາຍບັດບໍ່ອັນນັ້ນ ບໍ່ຄຶດຢາກ. ທາງນີ້ເລີ່ມແລ້ວບໍ່ ຫຼືໄດ້ຍັງ? ໜ້າຈະຍັງບໍ່ທັນເລີ່ມ ໝາກໜ່ວຍ ໝາກມ່ວງອັນນີ້ ເລີ່ມກໍພຸ້ນແຫຼະ ຊຸມນັ້ນດົກ ປີນີ້ດົກຂະໜາດເລີຍ ໝາກມ່ວງ ພີ່ນ້ອງເອີຍ. ໂອ້ຍ ມືດໆ ວ່າ ປີນີ້ຢາກດົກ ໝາກມ່ວງຕົ້ນນີ້ ປີກາຍນີ້ຍັງບໍ່ໄດ້ດົກປານນີ້. ມີຍ້ອຍແລ້ວກໍບໍ່ຢາກ ເຫັນເຂົາເຮັດໝາກມ່ວງໜຶບນະເນາະ ພີ່ນ້ອງເນາະ. ຫາກຢ້ານມັນບໍ່ເປັນ ຢ້ານບໍ່ເປັນຄືເຂົາເຮັດ ກໍເລີຍບໍ່ເຮັດດີກວ່າ ເອົາໄປກິນຕາມສຸກຕາມພາສາຫັ້ນແຫຼະ. ສະບົວນີ້ກໍຈັກຊິເຮັດແນວໃດເນາະ ຢາກຮື້ແໜອັນນີ້ອອກ ປານ້ອຍອັນນີ້ກໍດີ ຈັກຍັງຫຼາຍປານໃດ ໄປເບິດແລ້ວລະ ມັນລອຍບໍ່ໄດ້ລະ ມັນຄາແໜອັນນີ້ເນາະ. ແໜນະ ປ້າ ເບິ່ງພີ່ນ້ອງ ອັນນັ້ນລູກບົວນະ ນີ້ນະ ບັກຫຼາຍໆໜຶ່ງ ນີ້ ເຮັດກະຖາງ ເຮັດແຜ່ເນາະ ໃສ່ກະຖາງ ກະຖາງທີ່ເຂົາຂາຍນະ ກະຖາງລະ 50 80 ກະຖາງລະແສນພຸ້ນ. ດອກບົວສີແນວນີ້ນະ ສີບົວສີມ່ວງແນວນີ້ນະ ພີ່ນ້ອງ ເຂົາເຮັດນະເປັນລາຄາເບິດຂາຍນະ ພໍເຈົ້າເຮັດລະ 10 20 ພັນກໍຍັງຍາກ. ຂອງເຂົາເຈົ້າອີ່ຫຍັງກໍເປັນລາຄາເບິດ. ນ້ຳແຫ້ງ ຊິໄດ້ເປັ່ງນ້ຳໃສ່. ເມກເອີຍເມກ ໄມ່ຕ້ອງຄືນເດີ ກາໜ້າເດີ ຈຸເພິ່ນເນາະ FC ຈຸເພິ່ນບອກ ບອກທາງນັ້ນ ບໍ່ຄືນກໍບໍ່ຄືນແຫຼະ. ໃຫ້ໄປແລ້ວ ແລ້ວແຕ່ລະ ເອົາຂອງຜູ້ຍິງ ບໍ່ຄືນກໍບໍ່ຄືນແຫຼະ ຄືນກໍບໍ່ໄດ້ວ່ານີ້ເນາະ ເມກເນາະ. ເຫັນຈູບັກຫຼາເລີຍ. ພີ່ນ້ອງເອີຍ ອາກາດກໍໄດ້ຮ້ອນອົບເອົ້ານີ້ ໂຊຟານີ້ເອົາມາໄວ້ໃຫ້ຕາເມກນັ່ງດ່ອງຢູ່ນີ້ກັບແມວນອນ ມັນຍ້ວຍແລ້ວ ມັນນັ່ງບໍ່ຄັກແລ້ວ ມັນນັ່ງບໍ່ມ່ວນແລ້ວ. ມັນຍ້ວຍ ມັນອັນນີ້ເບິດແລ້ວ ກໍເລີຍເອົາອອກມາໄວ້ໃຫ້ເມກກັບແມວຫຼິ້ນຢູ່ໃນນອກນີ້. ພີ່ສັງກໍເພິ່ນໃຫ້ຄືນ ພີ່ສັງໃຫ້ອັນຄ່າຈ້າງວ່າຊັ້ນເນາະ ຈ່າຍຄ່າຈ້າງ ຖືວ່າເປັນຄ່າຈ້າງ ອີ່ສັງວະ ຄ່າຈ້າງເຮັດເຮືອນ. ເວົ້າ 100 ຄລິບລະ ວ່າເຮືອນນີ້ຂ້ອຍຈ້າງ ເວົ້າ 1000 ຄລິບ 100 ຄລິບລະ. ຄັນເວົ້າແນວນັ້ນກໍຄ່ານອນນຳເດ້ຊັ້ນ ເອົ້າ ຄ່ານອນນຳກໍຈ່າຍມາຕິລະຊັ້ນນະ. ແຮງຫຼາຍ ຖ້າຄັນເວົ້າຊັ້ນນະ. ຈັກເວົ້າແນວໃດເນາະ ຊຸມເຈົ້ານະ ເຫັນວ່າເຂົ້າຂ້າງກັນຢູ່ເດ້. ເອົາຜົວແລ້ວບໍ່ຕ້ອງໃຊ້ເນາະ ໃຜຊິເອົາກໍເອົາໂລດເດີ ໃຜຢາກເອົາກໍເອົາໂລດເດີ. ມີດອງ ໃຜຢາກເອົາກໍເອົາໂລດ. ອັນນີ້ບໍ່ໄດ້ອັນນັ້ນເດີ ຕອບເຖົ້າກະໜ້າເດີ ຕອບ FC ຕອບ FC ຜູ້ທີ່ເພິ່ນເວົ້າວ່າ ບໍ່ຕ້ອງຄືນມັນດອກວ່າ ທີ່ຈິງນັ້ນຄ່າເຮັດຫັ້ນເຮັດນີ້ໃນເຮືອນນີ້ ຕ້ອງຈ່າຍຄ່າຈ້າງໃຫ້ກະໜ້ານະ. ອ້າວ ຊັ້ນລະນອນນຳຂ້ອຍກໍຕ້ອງຈ່າຍໃຫ້ຂ້ອຍຕິ ສາວເວົ້າແນວນັ້ນເນາະ. ວົ້າແນວນັ້ນ ອັນນີ້ໄປຕອບທ້າວການາ ໄປຕອບ FC ຕອບ FC ໄປຕອບທ້າວການາ ເພາະວ່າຕອນນີ້ບໍ່ໄດ້ຖຽງກັບທ້າວການາ ທີ່ອັນເວົ້າຕອບ FC FC ເວົ້າມາຂ້ອຍກໍເວົ້າຕອບເດີ ອັນນີ້ນະ. ຊ່າງວ່າເນາະ ເທອັນນັ້ນອັນນີ້ ອັນນີ້ຈ່າຍໃຫ້ກັນ ຈ່າຍໃຫ້ການາແລ້ວບໍ່ ຊັ້ນ. ນອນນຳຂ້ອຍແຕ່ລະເທື່ອໄດ້ເຈົ້າ ເຂົາຈ່າຍໃຫ້ຂ້ອຍຢູ່ບໍ່? ຊື້ເຫຼົ້າຊື້ເບຍກໍໃຫ້ເຂົາຫາຄືນມາໃຫ້ເປັນເບຍ ກໍຕັ້ງໄວ້ຄືເກົ່າ ກິນນັ້ນກິນນີ້ນຳຂ້ອຍກໍໃຫ້ມັນເປັນຄືເກົ່າ ຄັນວ່າຊັ້ນ ເວົ້າແນວນັ້ນຊະເນາະ. ເຫັນວ່າອວຍທາງນັ້ນກໍດີ ຮູ້ຈັກຢູ່ດອກ ແມ່ຍິງກັບແມ່ຍິງນະ ບໍ່ຕ້ອງມາເຂົ້າຂ້າງກັນນະ. ຊຸມເຈົ້າເຮັດຄືວ່າຂ້ອຍນີ້ເອົາປຽບທ້າວການາກະດັກກະດໍເນາະ. ຂ້ອຍນີ້ເອົາປຽບອີ່ຫຼີເນາະ ຊຸມເຈົ້າຄິດຫັ້ນນະ ຊຸມເຈົ້າຄິດວ່າຂ້ອຍນະເອົາປຽບອີ່ຫຼີແມ່ນບໍ່? ຂະໜາດເຊັນຢ່ານະ ຕ່າງຄົນຕ່າງຢາກຢ່ານະ ເວົ້າກັນຫຼັງກ້ອງເລີຍນະ ມີໃສ່ຫົວຂໍ້ວ່າຂ້າອີ່ຫຍັງອີກ. ເອົາ ຂ້າເວົ້າກັນໃຫ້ເດ້ຊະ ແມ່ນ້ອຍກໍຄືໄດ້ຍິນ ເປັນພະຍານນຳກັນ. ຄັນກະເວົ້າມາບໍ່ຢາກໃຫ້ແລ້ວກະຢ່າ ເງິນ 1000 ກວ່າບາດ. ຂ້ອຍນະມັນເສຍປຽບທັງຂຶ້ນທັງລ່ອງ ເສຍປຽບຢູ່ແລ້ວທັງຂຶ້ນທັງລ່ອງ. ໃຫ້ມັນມີຄຸນຄ່າຊະຫຳຫະ ໃຫ້ມີຄຸນຄ່າຊະ. ເອົາ ຂ້ອຍກໍບໍ່ໄດ້ອັນນັ້ນດອກ ບໍ່ໄດ້ເສຍຈັກກີບດອກພີ່ນ້ອງເອີຍ. FC ແຕ່ງໃຫ້ ຈົ່ງພູມໃຈເດີ ບໍ່ໄດ້ແຕ່ງເມຍ ຈົ່ງພູມໃຈໃນຄວາມອັນມີຫຳເນາະ. ບໍ່ໄດ້ແຕ່ງເມຍກັນເນາະ ພີ່ນ້ອງເນາະ. ຈົ່ງພູມໃຈ ບໍ່ມີເງິນຈັກກີບກໍໄດ້ເມຍນະ. ອ້າວ ໄດ້ພີ່ນ້ອງເອີຍ ເຂົາມີອັນເອກະລັກຂອງເຂົາເນາະ. ຂ້ອຍນະຄົນຊົ່ວພີ່ນ້ອງເອີຍ ໜ້າມືດຕາມົວ ໜ້າມືດຕາມົວ ຈະອີ່ຫຍັງປິດບັງຕາໄວ້ເນາະພີ່ນ້ອງ. ຈົນ FC ແຕ່ງໃຫ້ ເອົາມາຢູ່ໃນເຮືອນ ທັງໆທີ່ເຮືອນເຈົ້າຂອງກະເຮັດກະຈົນແລ້ວແຫຼະເນາະພີ່ນ້ອງ ຈ້າງເຂົາເຮັດກະຈົນແລ້ວ. ເງິນ FC ກະສ່ວນໜຶ່ງ ສ່ວນໜຶ່ງຊີ້ຊະ ແຕ່ຂອງຂ້ອຍສ່ວນຫຼາຍ ເງິນຂ້ອຍນະສ່ວນຫຼາຍ FC ອີກກະສ່ວນໜຶ່ງ ຫຼາຍໆຄົນຊ່ອຍກັນໃນເຮືອນຫຼັງນີ້ ຊ່ອຍໃນຫຼາຍໆຢ່າງ ຜູ້ລະເລັກຜູ້ລະນ້ອຍ FC ຊ່ອຍມາ. ໂອ້ຍ ອີສັງກໍເພິ່ນວ່າໝູນ ຄັນວ່າໝູນຄືນນະ ໝູນບໍ່ຕ້ອງໃຫ້ FC ຊ່ອຍເຫຼືອມຶງເລີຍວ່າຊັ້ນ. ໝູນຈົນຂ້ອຍກໍໝູນຄືນໄປ ຈົນບໍ່ຕ້ອງໃຫ້ຂ້ອຍຮູ້ໂລກໂຊຊຽວຊະດີກວ່າ. ຂ້ອຍຄິດວ່າຂ້ອຍຊິສະບາຍໃຈກວ່ານີ້. ໂຄວິດຊະເນາະ ເຮັດງານເຮັດການໃສກໍບໍ່ໄດ້ ມາເຮັດ. ແຕ່ກໍມີຕາເມກນີ້ເດ້ ເລີຍມາຮູ້ຈັກຕາເມກ ເລີຍມີຕາເມກຂຶ້ນມາ ເລີຍມີນ້ອງເມກຂຶ້ນມາ. ອາກາດກໍເລີ່ມເຢັນແລ້ວພີ່ນ້ອງເອີຍ ຕົ້ນໄມ້ກໍກະຊຸ່ມກະຊວຍ ຕົ້ນໄມ້ກໍດີ ດອກຄູນກໍອອກດອກພຸ້ນ ໃບກໍຂຽວຊະອຸ່ມເລີຍເນາະພີ່ນ້ອງ. ຄັນເວົ້າຖຽງກັນໄປຖຽງກັນມາ ມັນບໍ່ສຸດເນາະ ຖຽງກໍຖຽງໃນໂຕໜັງສື ຖຽງກັບໂຕໜັງສື ຂ້ອຍກໍໄດ້ ຈັກຫົວເຈົ້າຂອງ ຖຽງກັບໂຕໜັງສື ໂຕໜັງສືກໍເປັນຕາຖຽງອີ່ຫຼີ ແຕ່ເຈົ້າ ເປັນຕາຖຽງອີ່ຫຼີໄດ໋ ຖຽງກັບໂຕໜັງສືກໍດີ. ບໍ່ຕ້ອງຄືນເດີ ຄ່າເຊັນຢາກໍບໍ່ຕ້ອງໃຫ້ມັນເດີ ວ່າຊັ້ນ. ໂອ້ຍ ມັນກໍບໍ່ແມ່ນລູກຜູ້ຊາຍແລ້ວ ເວົ້າລັ່ນປາກເລີຍເດ້. ໄປເອົາສິ້ນມາໃສ່ ແລ້ວກໍຖົງມາໃສ່ຊະ ລັ່ນປາກເລີຍເດ້ ມັນຊິເສຍທຸກຢ່າງ. ອັນນີ້ທີ່ຂ້ອຍເວົ້າວ່າເອົາລົດມາຄືນນະ ຂ້ອຍບໍ່ໄດ້ວ່າເວົ້າໃສ່ໃຈນະ ຂ້ອຍເວົ້າໃສ່ໃຈອັນຊຸມອັນນີ້ນະ ຊຸມແມ່ຍົກຫັ້ນນະ ຊື້ໃຫ້ແດ່ຊະ ຊື້ລົດໃຫ້ເຂົາໃໝ່ຊະ. ລົດອັນນີ້ມັນເກົ່າແລ້ວ ເອົາມາຄືນໃຫ້ຊຸມແມ່ຍົກຫັ້ນນະ ຊຸມມາອວຍ ຊຸມແມ່ຍົກຫັ້ນ ຊື້ລົດກະບະໃຫ້ເພິ່ນ ອ້າງຂ້ອຍແດ່ ຊື້ອ້າງຂ້ອຍແດ່ ຂ້ອຍຢາກເຫັນ ຊື້ໃຫ້ກະນາ ອ້າງຂ້ອຍແດ່ ໄວໆ ຊື້ໃຫ້ກະນາແດ່ ອ້າງແດ່ ພໍໄດ້ເພິ່ນໄດ້ສອນເມຍໃໝ່ເຮັດງານເດີ. ຂ້ອຍກໍບໍ່ໄດ້ແມ່ນວ່າຊິເດີອັນນັ້ນປານໃດດອກ ເຮືອນຂ້ອຍກໍມີຢູ່ ຢູ່ກັບລູກຢູ່ນີ້ເດ້ ກະດ້ອງຢູ່ນີ້ ເຮີ້ຍ ຖຽງກັບໂຕໜັງສືພີ່ນ້ອງເອີຍ ຖຽງກັບໂຕໜັງສື. ຈັກບ້າຈັກດີເນາະ ຈັກຄົນບ້າຄົນດີ. ຂ້ອຍກໍໄດ້ ຂ້ອຍກໍຄືເວົ້າຫຼາຍຄລິບແລ້ວເນາະ ບໍ່ແມ່ນຄົນດີດອກເນາະ. ເອົ້າ.